ປູກແຄ່ປີດຽວນີ້ກໍໄດ້ເລີຍ ໄດ້ເລີຍ ໄດ້ຂາຍ. ໂອ້ ຕ້ອງຄວບຄູ່ກັນໄປນຳ. ຄວບຄູ່ກັນໄປນຳ ກະຊັ້ນກະຊິບໍ່ໄດ້ຜົນຂອງເຮົາ ຄັນຊັ້ນກໍບໍ່ຄ່ອຍອອກ ອອກບໍ່ຄ່ອຍດີ. ຖ້າເຮົາປ່ອຍແບບທຳມະຊາດ ໃຫ້ແຕ່ຂີ້ຝຸ່ນຂີ້ງົວຫຼາຍກໍບໍ່ອອກຄືກັນ. ບໍ່ອອກ. ໂອ້ ມັນຕ້ອງມີປຸ໋ຍນຳ. ຕ້ອງມີຝຸ່ນມີປຸ໋ຍ ມັນຈັ່ງຊິຂຶ້ນກັກຊາກແບບນີ້. ບໍ່ແມ່ນວ່າຊິປູກແລ້ວເອົາຂີ້ງົວໃສ່ ຂີ້ງົວໃສ່ ນັ້ນໄດ້ຢູ່ ແຕ່ວ່າມັນກໍຊິໄດ້ ມັນອອກບໍ່ໄດ້. ໂອ້ ປີໜຶ່ງນີ້ເຮົາຕ້ອງມາແຕ່ງກິ່ງແຕ່ງກໍເພິ່ນ. ເອີ ແຕ່ງທຸກປີ. ຖ້າບໍ່ແຕ່ງນີ້ບໍ່ໄດ້ເລີຍ. ໂອ້ຍ ເຫັນບໍ່ ປານນັ້ນມັນຍັງຄຸ້ມ. ສະຫວັດດີຄັບພີ່ນ້ອງຄັບ ມື້ນີ້ມາພໍ້ກັບບ່າວນ້ອງໃນຊ່ອງກົບປາພາລວຍນະຄັບພີ່ນ້ອງເນາະ. ມື້ນີ້ບ່າວນ້ອງກໍຈະພາພີ່ນ້ອງມາເບິ່ງອີກໜຶ່ງແປງຄັບຜົມ ພໍ່ເພິ່ນຊິປູກໜໍ່ໄມ້ເດີພີ່ນ້ອງເດີ. ປູກໜໍ່ໄມ້ຈັ່ງໃດໜ້າແລ້ງໃຫ້ອອກໜໍ່ອອກຜົນຜະລິດໄດ້ຫຼາຍຄັບ. ພິກັດແປງນີ້ກໍຢູ່ບ້ານແສງໃຫຍ່ ຕຳບົນໜອງ ໜອງແວງ ໜອງແວງ ອຳເພີກັນທະລາລົມ ຈັງຫວັດສີສະເກດຄັບພີ່ນ້ອງຄັບ. ໂອ້ ນີ້ຄືຕ້ອງມີຝຸ່ນມີປຸ໋ຍໃຫ້ນຳ. ເອີ ໂອ້ ພໍ່ໃສ່ຝຸ່ນໃສ່ປຸ໋ຍແບບໃດບາດ? ຝຸ່ນຂີ້ງົວ ຂີ້ງົວເຮົານີ້ ຂີ້ງົວຂີ້ຄວາຍເຮົານີ້ແຫຼະ. ເຮົາໄດ້ໃສ່ປຸ໋ຍຕາມທ້ອງຕະຫຼາດເຮົາບໍ່ບາດ? ໃສ່. ໂອ້ ໃສ່ ເລີ່ມແລກກະຢູເຣຍອ່ອຍກ່ອນ. ອໍ ທີແລກນີ້ຄືເຮົາຢູເຣຍ ຢູເຣຍ ອ່ອຍກ່ອນ. ເອີ ເບິດສອງສອບແລ້ວບາດເຮົາກໍເອົາສູດໃຫຍ່ ສູດ 15 ມາໃສ່ກັບພວກອັນອາຫານເສີມບຳລຸງດິນເພິ່ນນັ້ນແຫຼະ. ຄັບ ມາຫວ່ານໃສ່ກັນ. ໂອ້ ຕ້ອງຄວບຄູ່ກັນໄປນຳ. ຄວບຄູ່ກັນໄປນຳ ກະຊັ້ນກະຊິບໍ່ໄດ້ຜົນຂອງເຮົາ. ຄັນຊັ້ນກໍບໍ່ຄ່ອຍອອກ ອອກບໍ່ຄ່ອຍດີ. ຖ້າເຮົາປ່ອຍແບບທຳມະຊາດໃຫ້ແຕ່ຂີ້ຝຸ່ນຂີ້ງົວຫຼາຍກໍບໍ່ອອກຄືກັນ. ບໍ່ອອກ. ໂອ້ ມັນຕ້ອງມີປຸ໋ຍນຳ. ຕ້ອງມີຝຸ່ນມີປຸ໋ຍ ມັນຈັ່ງຊິຂຶ້ນກັກຊາກແບບນີ້. ຝຸ່ນປຸ໋ຍເຮົານີ້ກໍຖືວ່າແພງບໍ່ພໍ່ ກັບເບິດຈັກສອບພໍ່ບາດ? ຮະ? ຕໍ່ເດືອນເຮົານີ້ ຝຸ່ນປຸ໋ຍເຮົາ ເດືອນລະສອງສອບ. ໂອ້ ເດືອນໜຶ່ງສອງສອບ. ເອີ 15 ມື້ເຮົາຫວ່ານເທື່ອໜຶ່ງ. ໂອ້ 15 ມື້ເຮົາກໍຕ້ອງມາໂລຍປຸ໋ຍໃຫ້ເພິ່ນ. ເຮົາກໍບໍ່ໄດ້ໃສ່ແຕ່ສູດ 15 ເດ້ ເຮົາເອົາອັນໂຕອັນນັ້ນມາສົມນຳ. ໂອ້ ໂຕທັບວັນ ໂຕມ້ວນອາຫານເສີມ ມ້ວນປຸ໋ຍບຳລຸງເພິ່ນນັ້ນລະ. ຄວບຄູ່ກັນໄປນຳ ຄວບຄູ່ກັນໄປນຳ. ໂອ້ ບໍ່ແມ່ນວ່າຊິໃສ່ຂີ້ຕະຂີ້ຝຸ່ນຂີ້ງົວແລ້ວຊິເກີດໃຫ້ເຮົາ. ບໍ່. ໂອ້ ຕ້ອງມີປຸ໋ຍຢູເຣຍລ້ຽງໄວ້ກ່ອນ ລ້ຽງໃຫ້ໃບເພິ່ນຂຽວ. ໂອ້ ຂຽວຂຶ້ນແລ້ວບາດນີ້ ຕໍ່ມາກໍປະມານຈັກ 2-3 ເດືອນ ເຮົາກໍເລີ່ມໃສ່ພວກປຸ໋ຍເລັ່ງຮາກ ເລັ່ງໃບ ເອີ ເລັ່ງໜໍ່. ເອີ ເລັ່ງໜໍ່. ໂອ້ ຄັບຜົມ ນີ້ເດີພີ່ນ້ອງເດີ ບໍ່ແມ່ນວ່າຊິປູກແລ້ວເອົາຂີ້ງົວໃສ່ ຂີ້ງົວໃສ່ ນັ້ນໄດ້ຢູ່ ແຕ່ວ່າມັນກໍຊິໄດ້ ມັນອອກບໍ່ໄດ້. ໂອ້ ກໍຄືຖ້າເຮົາເອົາໄວ້ຖ້າກິນນີ້ຄືໄດ້ ໄດ້ ເນາະພໍ່ເນາະ. ເອີ ແຕ່ວ່າກໍຄືຂາດຝຸ່ນຂີ້ງົວເຮົານີ້ບໍ່ໄດ້. ເຮົາສ່ຳເຮັດກິນເກົ້າກໍ 10 ກໍຍັງ ໂອ້ຍ ຫຼາຍ. ໂອ້ ເບິ່ງຄັບພີ່ນ້ອງ ກາຍເປັນມາຢູ່ໃນນີ້ບາດນີ້ ຄືຮົ່ມຄືເຢັນແທ້ພໍ່ບາດເນາະ. ວ່າມັນຢູ່ໃນຫ້ອງແອພຸ້ນເດ້. ເຢັນດີ. ໂອ້ຍ ພວກຍຸງພວກຫຍັງນີ້ກໍບໍ່ມີເດ້ພີ່ນ້ອງນີ້. ເອົາພໍ່ຄັບ ບາດນີ້ມັນມີກໍໄຜ່ຈັ່ງຊີ້ ບາດນີ້ເຮົາຢາກລ້ຽງໄກ່ໃສ່ໄດ້ບໍ່ນີ້? ບໍ່ໄດ້. ໂອ້ ມັນມາເຂ່ຍ ປາຍມັນຊິຫັກ ປາຍມັນ ຄັບ ເອີ ນັ້ນລະ. ໂອ້ ຕົງນີ້ຄື ເພາະວ່າດຽວພີ່ນ້ອງເຫັນກໍຊິວ່າ ບ່າວນ້ອງນີ້ເປັນແປນຈັ່ງຊີ້ ເຮົາເອົາຕາຂ່າຍມາລ້ອມ ເອົາໄກ່ລ້ຽງນຳໄດ້ບໍ່? ບໍ່ໄດ້ເນາະພໍ່ເນາະ. ມັນເຂ່ຍເດ້. ໂອ້ ເຂ່ຍຂີ້ຝຸ່ນຢູ່ໃນຫັ້ນເດ້. ຄືນີ້ກໍຄືຊິເອົາຝຸ່ນເຮົາອອກໃຫ້ເບິດເລີຍ. ໂອ້ຍ ລ້ຽງໃສ່ບໍ່ໄດ້ຫຍັງວະ. ກາຍເປັນນີ້ເອົາມາລ້ຽງໃສ່ສີສະຂອງເຮົາອອກເບິດ. ເບິດ. ໜໍ່ໄມ້ເຮົາກໍບໍ່ໄດ້ຂຶ້ນບາດ. ບໍ່ໄດ້ຂຶ້ນ. ນີ້ເດີພີ່ນ້ອງເດີ ຕົງນີ້ພີ່ນ້ອງຫຼາຍຄົນກໍອາດຊິຖາມເນາະພໍ່ເນາະ. ຕົວນີ້ກໍຄືບໍ່ແມ່ນເນາະພໍ່ເນາະ. ບໍ່. ຄັບ ຫ້າມລ້ຽງໄກ່ໃສ່. ຖ້າຢາກລ້ຽງກໍຄືຕ້ອງໄປເຮັດຊຸມເຮັດໄຮ່ໄວ້ໃຫ້ເພິ່ນຕ່າງຫາກ ໄດ້ເນາະພໍ່ເນາະ. ແຕ່ວ່າເປັດກາເປັດຫຍັງລ້ຽງໄດ້ ເພາະວ່າມັນບໍ່ເຮັດຫຍັງ. ໂອ້ ເປັດນີ້ຄືປ່ອຍໄດ້ເລີຍ. ປ່ອຍໄດ້ເລີຍ. ແຕ່ວ່າໄກ່ຫ້າມແທ້ໆ. ຫ້າມ. ນີ້ຄືຊິມາຄຸ້ຍເກຍຄຸ້ຍພວກກອງຂອງເຮົານີ້ອອກເບິດເນາະພໍ່ເນາະ. ໂອ້ ເຮົາກໍ ລາງເທື່ອເຮົາກໍຟຽງເຮົານັ້ນແຫຼະ ເອົາມາປົກນຳ. ພໍ່ຄັບ ບາດພວກຝຸ່ນພວກໃບໄຜ່ເພິ່ນນີ້ ເຮົາກວາດເຂົ້າເຫງົ້າເລີຍບໍ່ພໍ່? ເອີ ກວາດເຂົ້າເຫງົ້າ. ໂອ້ ກວາດໃສ່ເຫງົ້າໃສ່ຫຍັງ. ຄັບ. ໂອ້ ນີ້ພໍ່ກໍຕໍ່ສາຍນ້ຳເປັນທໍ່ໄວ້ເລີຍຕົວະພໍ່. ເອີ ເອົາທໍ່ແລ່ນຂຶ້ນມາຮອດນີ້ກໍສາຍ ອໍ ນີ້ກໍສາຍ. ໂອ້ ຝັ່ງນີ້ກໍມີສາຍລາກຄືກັນ. ລາກຕົວນັ້ນຕິດກັບມາ. ໂອ້ ຄື ນັ້ນ ເຮົາຊິເຮັດໄວ້ຈັກສ່ວນພໍ່ບາດ? ສາມ ສາຍຢູ່ນີ້ ຢູ່ນີ້ສາມ. ຄັບຜົມ. ໂອ້ຍ ຄັບພີ່ນ້ອງ ພໍ່ຄັບ ບາດພໍ່ໄດ້ນັບບໍ່ວ່າກໍໄຜ່ເຮົາຈັກກໍ ກໍໄຜ່ລ້ຽງເຮົານະ? ກໍໄຜ່ລ້ຽງນີ້ຊິວາງ 100 ກວ່າກໍ. ກໍໄຜ່ລ້ຽງນ້ອຍເຮົານີ້ບໍ່ພໍ່? ຄັບ. ກໍໄຜ່ໃຫຍ່ເຮົານີ້ບາດ? ກໍໄຜ່ໃຫຍ່ນີ້ວາງ 50 ກວ່າ. ໂອ້ ດຽວເຮົາຈັ່ງລົງໄປເບິ່ງກໍໄຜ່ໃຫຍ່ເນາະ. ເບິ່ງຄັບພີ່ນ້ອງ. ໂອ້ ນັ້ນຄືເຮົາເປີດແລ້ວກໍປ່ອຍນ້ຳໄວ້ຈັ່ງຊັ້ນເລີຍ. ເບິ່ງຄັບພີ່ນ້ອງ. ພໍ່ຄັບ ບາດນີ້ເຮົາຊິ ປິດວາວຕົວນີ້ໄວ້ບາດນີ້ ເຮົາໃຫ້ມັນໄຫຼໄປ. ໂອ້ ເປີດ ໂອ້ ພຸ່ງແບບນັ້ນເລີຍບໍ່ພໍ່? ຫ້ອຍແນ່ນັ້ນຕິ ເອົາແຕ່ມັນຊິໄຫຼເດີບາດນີ້. ໂອ້ ປ່ອຍໄວ້ຈັ່ງຊັ້ນເລີຍ. ບາດນີ້ແລ້ວແຕ່ເພິ່ນຊິໄຫຼໄປຫາກັນ. ເພາະວ່າເຮົາສາດໃສ່ເຫງົາແລ້ວ. ໂອ້ ນີ້ພໍ່ມື້ເຊົ້ານີ້ມາຫົດໃສ່ເຫງົາລຽບຮ້ອຍ. ລຽບຮ້ອຍ. ບາດນີ້ກໍຄືປ່ອຍເພິ່ນໄວ້ເລີຍ. ໄຫຼຈາກໆຈັ່ງຊັ້ນເລີຍ. ຈັ່ງຊັ້ນຕິ. ບາດນີ້ເພິ່ນກໍຊິໄຫຼຈາກຂ້າງບົນນີ້ລົງຂ້າງລ່າງ. ໄປພຸ້ນແລ້ວ. ໂອ້ ໄປຕົວະ. ເອົາ ພໍ່ຄັບ ບາດນີ້ເຮົາສັບໜໍ່ໄມ້ແລ້ວ ມື້ເຊົ້ານີ້ເຮົາຕື່ນມາປະມານຈັກໂມງພໍ່ ເຮົາມາສັບໜໍ່ໄມ້? ຫວ່າງ 6 ໂມງຕອກໂປງ ເຮົາກໍມາ. ໂອ້ ເຮົາກໍ ມັນຈັ່ງເຫັນໜໍ່ເຫັນຫຍັງ ເຮົາກໍ ຄັບ ຄ່ອຍສັບລ້ຽງ ເອົາສັບໄປນຳ. ໂອ້ ເຮົາກໍບໍ່ໄດ້ວ່າ ສັບຜູ້ດຽວບໍ່ໄຫວເດ້ ມາສັບລູກສອງຄົນນີ້. ໂອ້ ພໍ່ຄັບ ບາດນີ້ພໍ່ເຮັດສວນໄຜ່ນີ້ກັບໃຜແດ່ພໍ່ບາດ? ກັບລູກກັບເມຍນີ້ລະ. ອໍ ຄອບຄົວເນາະ. ຄອບຄົວ. ຄັບຜົມ ກໍພໍດີ ລາງເທື່ອພໍ່ກໍມາຫົດ ລາງເທື່ອລູກກໍມາຫົດ. ປ່ຽນທີ່ກັນ ບາງເທື່ອເຮົາມາສັບໜໍ່ໄປແລ້ວ ເຮົາມີທຸລະອື່ນ ກໍລູກກໍມາຫົດໃຫ້ເຮົາ. ມາຫົດ. ຄັບຜົມ. ໂອ້ ນີ້ຄັບພີ່ນ້ອງຄັບ ນີ້ກໍຄືເປັນທຸລະກິດຄອບຄົວເນາະພໍ່ເນາະ. ບໍ່ແມ່ນວ່າຕັ້ງແຕ່ສວນນີ້ ຂະຫຍາຍໄປສວນໃໝ່ອີກ. ໂອ້ ບາດນີ້ພໍ່ເຮັດກັບໄຜ່ເຮົານີ້ປະມານຈັກປີແລ້ວພໍ່ ຄຸກຄີກັບກໍໄຜ່ເຮົາຢູ່ນີ້? ບໍ່ຊິ 4-5 ປີແລ້ວບໍ່? ໂອ້ ແຕ່ກ່ອນນີ້ເຮົາເຄີຍປູກພິກປູກຖົ່ວບໍ່ຢູ່ໝ່ອງນີ້? ບໍ່. ເອົາໄຜ່ໃສ່ເລີຍ. ມັນມີຫຍ້າຄາ ບາດພໍ່ຄ້ານກ່ຽວຫຍ້າຄາ ຈູດອອກ ສັ່ງລົດມາໄຖ. ຄັບ. ກໍເລີຍຊື້ພັນນຳເຂົາມາປູກເລີຍ. ໂອ້ ແຕ່ກີ້ເປັນປ່າຫຍ້າຄາແບບບໍ່ເກີດປະໂຫຍດ. ເປັນ ບໍ່ມີປະໂຫຍດ. ກາຍເປັນເບິ່ງບໍ່ພໍ່? ໂອ້ ຄຸມື້ນີ້ບໍ່ມີຫຍ້າຄາພໍຕົ້ນ. ບໍ່. ກໍໄຜ່ໃບເພິ່ນຄຸມເນາະພໍ່ເນາະ. ໃບຄຸມ. ບາດນີ້ພວກໄມ້ນ້ອຍໆນີ້ກໍບໍ່ເກີດຕົວະພໍ່ບາດ. ບໍ່. ເນາະ. ບໍ່. ໂອ້ ໃບໄຜ່ເພິ່ນປົກຄຸມໄວ້. ກາຍເປັນນີ້ ຂຶ້ນກໍຂຶ້ນໜ້ອຍໆເນາະພໍ່ເນາະ. ຂຶ້ນໜ້ອຍໆ. ໂອ້ ເບິ່ງໆ ພີ່ນ້ອງ ແຕ່ວ່າເຮົາປີໜຶ່ງນີ້ເຮົາຕ້ອງມາແຕ່ງກິ່ງແຕ່ງກໍເພິ່ນ. ແຕ່ງທຸກປີ. ຖ້າບໍ່ແຕ່ງນີ້ບໍ່ໄດ້ເລີຍ. ໂອ້ຍ ເຫັນບໍ່ ປານນັ້ນ ມັນຍັງຄຸມ ຝົນຕົກມື້ນັ້ນພຸ້ນ ມ້ວນໜໍ່ໄມ້ໃຫຍ່ທີ່ມັນສີດ. ໂອ້. ແລ້ວພໍເຮົາຕັດຍອດໂຕນີ້ ຄັບ. ໂອ້ຍ ເພິ່ນລົມມາແຮງ ຢາກຊິນິ່ງແລ້ວ ໄປເລີຍ. ລົມຊ່ວງນີ້ກໍຄື ຖ້ານີ້ກໍຢ້ານຕັ້ງແຕ່ພາຍຸຝົນ ນັ້ນລະ. ໂອ້ ກໍໄຜ່ເຮົາ ໂອ້ຍ ລົມ. ຄັບ. ໂອ້ ບໍ່ເກີດລະບາດນີ້. ເບິ່ງໆໆ ພີ່ນ້ອງ ພໍ່ຄັບ ບາດນີ້ເລີ່ມແລກນີ້ ເຮົາປູກຈັກກໍກໍພໍ່ນີ້ ຈັກຕົ້ນແໝພໍ່? ຮະ? ໃສ່ຫຼຸມໜຶ່ງນີ້ ຕົ້ນດຽວ. ຕົ້ນດຽວບໍ່ພໍ່? ໂອ້ ຕົ້ນຈັ່ງຊີ້ເລີຍເຮົາ. ນັ້ນ ພໍ່ໄປປູກມັນເກີດ. ໂອ້ ໄປເບິ່ງຕິ. ໄປພໍ່ ເຮົາໄປເບິ່ງວິທີປູກຂອງພໍ່ເພິ່ນເດີພີ່ນ້ອງເດີ. ໂອ້ຍ ເຂົ້າມາໃນນີ້ບໍ່ຢາກອອກໄປເລີຍເນາະພໍ່ເນາະ. ຮົ່ມດີເດີພີ່ນ້ອງເດີ. ຖ້າຜູ້ໃດສົນໃຈຈັ່ງຊີ້ ຢາກແວະມາຫຼິ້ນສວນ ມາຊົມປ່າໄຜ່ນີ້ ມາໄດ້ເນາະພໍ່ເນາະ. ມາໄດ້. ຄັບຜົມ ພໍ່ເພິ່ນກໍຢູ່ສວນນີ້ລະ ສວນບ້ານແສງເຮົາເນາະພໍ່ເນາະ. ນີ້ພໍ່ເອົາອອກມາປູກ ວ່າເຂົາບໍ່ມາເອົາ ພໍ່ກໍເລີຍວ່າຢູ່ນີ້ ມັນໄມ້ກິມຊຸງມັນຕາຍ. ຄັບ. ບາດພໍ່ກໍເລີຍເອົາມາຝັງ. ໂອ້ ນີ້ຄືເຮົາ ມັນເລີ່ມແລ້ວ ເຮົາຈົ່ງເດ້ບາດ. ໂອ້ ນີ້ໆໆ ພໍ່ເອົາມາປູກປະມານຈັກເດືອນຈັກປີພໍ່ນີ້? ມັນກໍໄດ້ປູກ ມັນກໍໄດ້ເດືອນດຽວ. ໂອ້ ນີ້ເດືອນດຽວ. ເຮົາເອົາໃສ່ສອງກໍເລີຍ. ເອີ ໂອ້ ເພາະວ່າພໍ່ຊຳໄວ້ຫັ້ນມັນຫຼາຍ ແລ້ວຊິເອົາໄປໃສບາດ ມັນກໍເລີຍ ຄັບ ກໍເລີຍເອົາຊຳໄວ້ໃຫ້ພີ່ນ້ອງເພິ່ນມາເອົາບໍ່ໄດ້ນັ້ນ. ເອີ ອັນນີ້ ຄັບຜົມ ກໍເລີຍກາຍເປັນເອົາມາປູກໃສ່ນີ້ ປີໜ້າເຮົາກໍໄດ້ສັບ. ໂອ້ ນີ້ຄືເຮົາຊິປ່ອຍລຳນີ້ຂຶ້ນໄວ້ເລີຍ. ປ່ອຍຂຶ້ນໄປເລີຍ. ໂອ້ ມັນກໍຊິເກີດບໍ່ເທົ່ານີ້ເດ້ບາດນີ້. ບໍ່ຄັບ. ເກີດມາສີ່ຫ້າໜໍ່ພຸ້ນເດ້ບາດ ເຮົາກໍຈັ່ງຕັດຕົວເຮົາມາປູກອອກ ມ້ວນ. ໂອ້ ເຮົານີ້ຄືປະມານຈັກສີ່ຫ້າຕົ້ນກ່ອນ. ເອີ ໃຫ້ເປັນຕົ້ນໄຜ່ຂຶ້ນໄປສູງໆ ຕົ້ນໄຜ່ຂຶ້ນໄປ ເຮົາກໍຕັດຕົ້ນນີ້ຖິ້ມ ຖິ້ມ. ໂອ້ ເຮົາປີໜຶ່ງເຮົາຕ້ອງເອົາຖິ້ມເລີຍ. ຖ້າບໍ່ຕັດນີ້ກໍບໍ່ໄດ້. ເຮົາກໍຕັດພໍໄດ້ຜູກນັ້ນແຫຼະນີ້ ພໍໄດ້ເອົາເຊືອກຜູກ ຢ້ານມັນເຍີ້ງ. ອໍ ໂອ້ ນີ້ເຮົາຕ້ອງເອົາເຊືອກຈ່ອງໃສ່ກັນໄວ້ ຈ່ອງໃສ່ກັນໄວ້. ຄັບຜົມ. ມັນຊິໄປທົ່ວທີ່. ເອົາ ພໍ່ຄັບ ບາດນີ້ ທີແລກນີ້ພໍ່ຂຸດຫຼຸມປະມານຈັກແມັດພໍ່ບາດ? ບໍ່ແລ້ວ ຂຸດສ່ຳເຮົາຊິປູກອັນນີ້ຕິ ບາດບັກຈົກໜຶ່ງນີ້ຕິ ບາດບັກຈົກໜຶ່ງນີ້ປະມານ 30-40 ເຊັນນີ້ ເຫັນບໍ່ ຄື 20 ນີ້ ໃຫ້ມັນຊິກວ້າງໆແດ່ ເພາະນ້ຳມັນໄດ້ຢູ່ນຳມັນ ຄັບ ບາດມັນກໍ ເຮັດເປັນຜົງລົງໄປຈັກໜ່ອຍ ຝຸ່ນປຸຍໃສ່ບໍ່ບາດ? ໃສ່ ໂອ້ ໃສ່ຝຸ່ນຂີ້ງົວຂີ້ຫຍັງເຮົາກ່ອນ ໃສ່ຄືກັນ ແຕ່ວ່າເຮົາປູກໃໝ່ໆ ບໍ່ຕ້ອງໃສ່ມັນດອກ ບໍ່ຄັບ ໃຫ້ມັນຕິດຈັ່ງຊີ້ ອໍ ໃຫ້ເພິ່ນ ໃຫ້ມັນຂຽວຈັ່ງຊີ້ ໃຫ້ເພິ່ນແທງຍອດຂຶ້ນກ່ອນ ບາດນີ້ ເຮົາຈັ່ງເລີ່ມຝຸ່ນປຸຍເລີຍ ໄດ້ໜໍ່ບາດນີ້ກໍ ມັນກໍຊິໄດ້ໜໍ່ ປີໜ້າກໍຊິໄດ້ສັບມັນ ຄືເຮົາປູກແຄ່ປີດຽວນີ້ກໍໄດ້ເລີຍ ໄດ້ເລີຍ ໄດ້ຂາຍເລີຍປີໜ້ານີ້ ໂອ້ ຄັບຜົມ ວິທີການນີ້ກໍດູແລບໍ່ຍາກ ບໍ່ຍາກ ວ່າຕັ້ງແຕ່ມີຝຸ່ນກັບນ້ຳ ມັນບໍ່ມີຫຍັງຫຼາຍນະ ກັບຄືເຮົາດູແລແລ້ວກໍໃສ່ໃຈເພິ່ນ ນີ້ຄັບຜົມ ເຈົ້າໃຫ້ນ້ຳ ນີ້ກໍຫຼັກການກໍບໍ່ມີຫຍັງຫຼາຍເນາະພໍ່ເນາະ ບໍ່ມີຫຍັງຫຼາຍ ຂຸດສ່ຳເຮົາປູກນັ້ນປູກນີ້ນັ້ນລະ ຂຸດສ່ຳພໍຖ້ວມຮາກມັນ ໂອ້ ເປັນໝ່ອງເຮົາກໍຫາຟຽງຫາຫຍັງປົກບາດ ຄັບ ໂອ້ ໂຕນີ້ກໍຄືຟາງເຂົ້າເຮົາ ຟາງເຂົ້າຈາກທົ່ງນາເຮົານະ ເອົາມາໃຫ້ມີປະໂຫຍດ ໂອ້ ເອົາມາໄວ້ ຢ່າງດຽວກໍຄືໃຫ້ມີນ້ຳ ມີນ້ຳ ໃຫ້ນ້ຳຫຼາຍໆເລີຍ ໂອ້ ນີ້ກໍອອກແລ້ວ ປີໜ້ານີ້ກໍສັບໄດ້ແລ້ວ ປີໜ້າສັບແລ້ວ ຄັບ ປູກໂຊນທາງພີ້ ປູກແລ້ວຢູ່ນີ້ປະມານ 5 ປີເນາະພໍ່ເນາະ ປະມານ 5 ໂອ້ ໂອ້ ໂຊນຂອງພໍ່ນີ້ກໍຕິດຖະໜົນໃຫຍ່ຕົວນີ້ພໍ່ ຕິດຖະໜົນໃຫຍ່ ຕິດຖະໜົນເສັ້ນນີ້ກໍຄືບ້ານແສງກັບບ້ານ ເຈ້ຍ ບ້ານເຈ້ຍເນາະພໍ່ເນາະ ໃຜຢາກມາກໍມາໄດ້ ຢູ່ຂ້າງຟາມໝູເນາະພໍ່ເນາະ ຂ້າງຟາມໝູ ໂອ້ ເອົາ ພໍ່ ບາດຖ້າພີ່ນ້ອງເຂົ້າມາແລ້ວ ພໍ່ມີເບີໂທຕິດຕໍ່ບໍ່? ກໍມີແຕ່ເບີແມ່ເຮົາ ໂອ້ ຈັ່ງໄປເອົານຳແມ່ເນາະ ກັບເບີລູກ ຄັບຜົມ ເພາະວ່າພໍ່ກໍຈຳເບີບໍ່ໄດ້ເນາະພໍ່ເນາະ ເນາະ ພໍ່ບໍ່ມີໂທລະສັບ ຫາຈັ່ງໃດຫາພີ່ນ້ອງເຂົ້າມາກໍພໍ່ເພິ່ນບໍ່ມີເບີເດີພີ່ນ້ອງເດີ ກໍເຂົ້າມາຖາມໂລດ ເຂົ້າມາບ້ານແສງເນາະພໍ່ເນາະ ມາບ້ານແສງກໍໄດ້ ຄັບ ພໍ່ຊື່ພໍ່ຫຍັງກໍ ຊື່ຫຼິ້ນເຮົາ ຊື່ພໍ່ວັນ ຖາມເລີຍວ່າພໍ່ວັນຢູ່ໃສ ໄຮ່ສວນພໍ່ວັນ ແມ່ລັນ ພໍ່ວັນແມ່ລັນວ່າຊັ້ນ ຄັບຜົມ ຢູ່ໃສ ໂອ້ ນີ້ຄັບພີ່ນ້ອງຄັບ ຖ້າຜູ້ໃດຢາກໄດ້ພັນກໍເຂົ້າມາເອົາໄດ້ເລີຍ ໂອ້ ນີ້ຄືເຮົາລົດເຫງົາເພິ່ນແລ້ວກໍປ່ອຍຈັ່ງຊີ້ເລີຍບາດ ປ່ອຍນ້ຳໄຫຼໄປເລີຍເນາະພໍ່ເນາະ ຄັນມັນໄດ້ອອກ ມັນອອກຈັ່ງຊີ້ຕິ ໂອ້ຍ ເບິ່ງ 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 ພີ່ນ້ອງ ໂອ້ຍ ຄືຄັກແທ້ພໍ່ເນາະ ໂອ້ຍ ເບິ່ງຕິລະພີ່ນ້ອງ ເຂົ້າສວນໄຜ່ແລ້ວບໍ່ຢາກອອກເລີຍບາດນີ້ ເບິ່ງ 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 ປານຝົນຕົກເລີຍ ນີ້ຄັບ ເບິ່ງ ນັ່ງຢູ່ນີ້ປະມານນີ້ວ່າມັນຝົນຕົກໃນປ່າໄຜ່ເນາະພໍ່ເນາະ ຄຸນຄັບ ເບິ່ງ ຝົນຕົກລຳຍ້ອຍລົງມານຳກໍໄຜ່ເຮົານີ້ ບັນຍາກາດດີເດີພີ່ນ້ອງເດີ ເຂົ້າມາສວນໄຜ່ເຮົານີ້ ໂອ້ ທາງພຸ້ນກໍສຸດພຸ້ນເລີຍແມ່ນບໍ່ພໍ່? ສຸດທົ່ງ ຄັບ ປາດ ພໍ່ ກໍນີ້ພໍ່ ນີ້ລະ ເນາະ ໂອ້ ພໍ່ກໍເປີດ ໂອ້ ຊ່ວງນີ້ກໍຄືໂລລະ 10 ກວ່າບາດຢູ່ ຄັບ ເຊົ້າໜຶ່ງກໍໄປແລ້ວ 500-600 500-600 ພໍໄດ້ໃຊ້ໄດ້ສອຍ ເອົາ ພໍ່ຄັບ ບາດນີ້ ພໍ່ເຄີຍໄປເຮັດງານທາງອື່ນທາງໄກມາກ່ອນບໍ່? ບໍ່ ພໍ່ບໍ່ໄດ້ໄປໃສ ກຸງເທບ ເມືອງໄທ ພໍ່ກໍບໍ່ ຄັບ ຄືອັນນີ້ມາກໍເຂົ້າຢູ່ກັບໄຮ່ກັບສວນລາວເລີຍ ແຕ່ກີ້ຢູ່ນີ້ປ່ອຍມັນເປັນປ່າເປັນດົງໄວ້ ບາດນີ້ພໍ່ກໍໄປເຮັດປ່າສວນພຣິກຢູ່ໄຮ່ ໂອ້ ສວນພຣິກກໍຍັງ ແຕ່ກີ້ກໍເຮັດ ຊ່ວງນີ້ກໍເຊົາແລ້ວ ປ່າບັກພຣິກ ຍັງ ບໍ່ພໍ່? ໂອ້ ຄວບຄູ່ກັນໄປນຳຢູ່ ຄັບຜົມ ຊິພູດ ຢາກ 2 ໄຮ່ນີ້ລະ ໂອ້ ແຕ່ບາດນີ້ກໍໃຫ້ລູກປູກກໍໄຜ່ ກໍໄຜ່ກໍຊິໄດ້ໄລ່ເລ່ຍກັນນີ້ລະ ຂອງມັນກໍໄດ້ ໂອ້ ຄັບຜົມ ແຕ່ວ່າຂອງມັນໄດ້ມື້ລະຫຼາຍຢູ່ເດ້ ມື້ລະ 40 ຄັບ ລາງເທື່ອມັນບາດ